ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་སྙན་པོ་ཞུ་ཞུན། དེ་ནས་དེ་རིང་ཀ་བོ་ང་དང་ཕྱི་ཟླ་7པའི་དེ་ནས་ང་དང་ཏ་རིག་གི་23མི་ཞག་ག་དེ་ནས་འཛམ་གླིང་ཞི་བདེ་དེད་དཔོན་ཆེན་པོ་དེ་ནས་སྤྱི་ནོར་༸གོང་ས་༸སྐྱབས་མགོན་ཆེན་པོ་མཆོག་དེ་ནས་ང་དང་ངའི་དེ་ནས་གླེ་ཇོ་བོའི་གཙུག་ལག་ཁང་དེ་ནས་གནས་གཟིགས་ག་ཕེབས་པ་མཛད་དེ་ནོག། ང་དང་ཚང་མ་ཐུགས་རྒྱུས་ནོག། སྐྱོད་པ་དེ་ཀ་བ་དེ་ནས་ཁོང་ཕེབས་བསུ་དེ་ནས་ང་དང་ལགས་སེ་དེ་ནས་དྲག་ཞན་མི་མང་མང་པོ་ཞིག་གིས་འཛོམས་པ་མཛད་དེ་དེ་ཀ་ཨ་ཟུག་གོ་ཕེབས་བསུ་རྒྱས་པ་མཉམ་པོ་ཨ་ཟུག་མཛད་དེ་ནོག། སྐྱོད་པ་དེ་ནས་སྐུ་མདུན་ཡིད་བཞིན་ནོར་བུ་དེ་ནས་ཆུ་ཚོད་དེ་ནས་ག་རི་དེ་ནས་8ཆ་མི་ནཊ་15དེ་ཙམ་ཞིག་གི་ཀ་དེ་ནས་ཡིད་བཞིན་ནོར་བུ་དེ་ནས་ང་དང་ཇོ་བོའི་གཙུག་ལག་ཁང་ན་ཕེབས་སེ་ནོག། སྐྱོད་པ་དེ་ནས་ད་དེ་ཀ་སྐུ་མདུན་ན་དེ་ནས་གསོལ་ཇ་དང་དེ་ནས་རིལ་སིལ་དང་དེ་ཚང་མ་ཕུལ་ཏེ་དེ་ནས་སྐུ་མདུན་ནས་བཀའ་སློབ་པོ་དེ་ནས་དེ་ཀ་ཅི་གསུང་བ་རག་ཞུ་ན་དེ་བོ་གཙོ་བོ་ཞུ་ཅེས་ཡིན། སྐྱོད་པ་སྐུ་མདུན་ནས་དེ་ཀ་ང་དང་དེ་བོ་གསུང་བ་མཛད་ད་རག་བཀའ་སློབ་པོ། འོ་ད་དེ་རིང་ཨི་ཀ་སྐྱོད་ཀ་ནས་ཉེ་ཞ་ཆོས་གྲོགས་ཚང་མ་ལ་དེ་ནས་བཀྲ་ཤིས་བདེ་ལེགས་ཞུ་ཡོད། དེ་ནས་ང་དང་ཚང་མ་དེ་ནས་གྲོགས་པོ་རྙིང་པ་དེ་ནས་ངོ་ཤེས་མ་རྙིང་པ་ཡིན་ནོག། འགྱུར་བ་མེད་པའི་དེ་ནས་ང་དང་པ་ངོ་ཤེས་ཨ་བོ་ཡོད་བརྩེ་བ་ཡོད་མཁན་དེ་ཟུག་མ་གྲོགས་པོ་རྙིང་པ་ཅིག་ཡིན་ནོག། དེ་སོང་པ་ཉེ་ཞ་ཚང་མ་ལ་ངའི་ཕྱོགས་ནས་དེ་ནས་འོ་ད་ཐུགས་རྗེ་ཆེ་ཟེར་ཏེ་ཞུ་ཡོད་གསུངས་རག་སྐུ་མདུན་ནས། དེ་ནས་ད་སྤྱི་བཏང་ང་དང་ད་སྤེ་ར་མང་པོ་ཞིག་གི་ཐོ་རེ་ང་དང་སྟིང་ན་དེ་ནས་མི་མང་མཉམ་པོ་མང་ཚོགས་མཉམ་པོ་ང་དང་སྟིང་ན་སྤེ་ར་ཡོང་ང་ནོག། སྤྱི་བཏང་ང་དང་ཡོང་ང་ནོག་གསུངས་རག་ལ། དེ་ནས་སྐུ་མདུན་ཁོ་རང་ཡིན་ན་དེ་ནས་འོ་ད་སངས་རྒྱས་ཀྱི་བསྟན་པའི་ཞབས་འདེགས་གང་ཐུབ་ཐུབ་སྒྲུབ་ཐུབ་ཅེས་སི་དེ་ནས་ཙམ་ཐུབ་དེ་ནས་གང་མང་སྒྲུབ་ཐུབ་ཅེས་སི་དེ་ནས་སེམས་བསྐྱེད་ད་ཡོད། དེ་ནས་ང་དང་སེམས་ཤུགས་ཡོད། སེམས་བསྐྱེད་ད་དུས་རྒྱུན་ནས་དེ་ཨ་ཟུག་ཡོད། དེ་ཡོད་པ་ནང་བཞིན་དེ་ནས་སྐུ་མདུན་ཁོ་རང་ཡིན་ན་སངས་རྒྱས་བསྟན་པ་དར་ཞིང་རྒྱས་ལ་ཡུན་རིང་དུ་གནས་ཐུབ་ཅེས་སི་སྐུ་མདུན་ནས་དེ་ཐོག་ག་ཞབས་འདེགས་ཞབས་ཏོག་ཞུ་ཐུབ་ཅེས་སི་དེ་ནས་སྨོན་ལམ་ཡིན་ན་དེ་ནས་སྐུ་མདུན་ནས་རྒྱབ་པ་ཡོད་གསུངས་རག། སྐྱོད་པ་ད་དེ་བོ་ཡིན་ནོག། ད་ང་ད་དེ་བོ་ཞུ་ནོག། བསམ་གཏན་ལོག་པའི་ལས་དག་གིས། ལུས་ལ་སྙིང་པོ་བླང་བར་བྱ། ངུར་སྨྲིག་གོན་ཙམ་གྱིས་ཆོག་པའི། བསམ་པ་ནམ་ཡང་མི་བྱའོ། གསུངས་ཀ་ནང་བཞིན་ཡིན་ནོག། ང་ད་དེ་ནི་ཀློག་པ་ཐོས་བསམ་དང་སྤོང་བ་བསམ་གཏན་པོ་མ་ཁག་ཅན་ཡིན་ནོག་གསུངས་རག། ཀློག་པ་ཐོས་བསམ་སྡེ་སྣོད་གསུམ་ན་དེ་ནི་ང་ད་ཀློག་པ་ཐོས་བསམ་མཛད་ཅེས་དང་དེ་ནས་དེ་ཙོགས་ས་དེ་ནི་ནང་པའི་དེ་ནི་གཞུང་བ་དེ་ནི་སློབ་སྦྱོང་ཅོ་ཅེས་དང་དེ་དང་ཉམས་ལེན་ཅོ་ཅེས་ས་གསུངས་ཏེ་ནོག། དེ་བོ་ཅོ་ཅེས་པོ་མ་ཁག་ཅན་ཡིན་ནོག་མ་གཏོགས། དེ་ནི་ང་དང་ལུས་ལ་དེ་ནི་ང་དང་གཟུགས་པོའི་ཀ་དེ་ནི་ཆོས་གོས་རྣམ་གསུམ་གོན་པ་ཙམ་གྱིས་ང་དང་ཅང་ང་གཟུགས་པོ་སངས་རྒྱས་ཀྱི་བསྟན་པ་འཛིན་ཅེས་དེ་ཙམ་གྱིས་ཨ་ཟུག་མ་ནོག། དེ་སོང་པ་ས་ན་ང་དང་ཀློག་པ་ཐོས་བསམ་དང་སྤོང་བ་བསམ་གཏན་པོ་མ་ཁག་ཅན་ནོག། དེ་ཨ་ཟུག་ཅོ་ནོག་མ་གཏོགས་པའི་གཞན་ལུས་ལ་དག་ས་ཞུ་མཁན་ཚོ་ཆོས་གོས་རྣམ་གསུམ་གོན་པ་ཙམ་གྱིས་སངས་རྒྱས་བསྟན་པ་འཛིན་ཅེས་དང་དེ་ཙམ་གྱིས་ཨ་ཟུག་ཞིག་ཅང་ཨ་ཟུག་ཞིག་མ་ནོག་གསུངས་རག། སྐྱོད་པ་དེ་བོ་ནོག། དེ་ནི་སྔོན་མ་ནས་དེ་ནི་ང་དེ་ནི་ཧི་མ་ལ་ཡ་ནས་དེ་ནི་ང་དང་ཧི་མ་ལ་ཡའི་ལྗོངས་ས་ཡོད་ཀ་ནས་དེ་ནི་དགོན་པ་ཆེ་ཆུང་མང་པོ་ཞིག་ག་སླེབས་པ་ཡོད། དེ་སླེབས་ས་ནས་དེ་ནི་དེ་ཚང་མ་ངས་ཞུས་ཡོད། དེ་ནི་སངས་རྒྱས་ཀྱི་བསྟན་པ་ཟེར་མཁན་པོ་ང་དང་དེ་ནི་སྡོམ་པ་འདོན་ཅེས་གཅིག་པོས་དེ་ནི་སངས་རྒྱས་ཀྱི་བསྟན་པ་ཅང་ཟེར་ར་མ་ནོག། དེ་ནི་ང་དང་ཅི་བྱུང་ནོག་ཟེར་ན་སྡེ་སྣོད་གསུམ་མ་དེ་ནི་ཐོས་བསམ་ཅོ་ཅེས་དང་དེ་དོན་ཉམས་ལེན་ཅོ་བའི་ཐོག་ནས་བཤད་པ་དང་སྒྲུབ་པའི་སྒོ་ནས་དེ་ནི་ང་དང་སངས་རྒྱས་ཀྱི་བསྟན་པ་བོ་འཛིན་སྐྱོང་སྤེལ་གསུམ་བྱེད་ཐུབ་པ་ཡིན་ན་དེ་ནི་ང་དང་སངས་རྒྱས་ཀྱི་བསྟན་པ་འཛིན་ཟེར་ཏེ་འོ་དེ་ཞུ་ནོག་ཟེར་ཏེ་ངས་དུས་རྒྱུན་ནས་ཞུ་ཡོད་གསུངས་ཏེ་སྐུ་མདུན་ནས་འོ་ད་བཀའ་སློབ་འོ་དེ་བོ་གསུངས་རག་ཙོ། དེ་མ་གཏོགས་དེ་ནས་དམིགས་བསལ་ལས་དེ་ནས་མང་པོ་ཞུ་མ་རག། སྤྱིར་བཏང་ཡང་སྟིང་ན་སྐུ་མདུན་ནས་གསུངས་རག། སྤྱིར་བཏང་ང་དང་ཐོ་རེ་སྟིང་ན་མི་མང་མཉམ་པོ་ཨ་ཀ་ཟུག་ཆ་ཅེས་ནོག་ཟེར་ཏེ་སྐུ་མདུན་ནས་འོ་ད་བཀའ་སློབ་འོ་ཟུག་ཞིག་གསུངས་རག། དེ་རིང་དེ་ནས་ང་དང་ཇོ་བོའི་གཙུག་ལག་ཁང་ན་ཇུ་ལེ།